ཡ་ཝེའི་མོ་ཟེས་ལ་མོལས། ཁྱོ་རང་ཨི་ཇིབ་བ་ལོགས་ཏེ་ལེབ་བ་ཅིག། གྱལ་པོའེ་དུན་ལ་ལྟས་ཚང་མ་སྟོན། ཀ་གུན་ཅོ་ཅེས་ལ་ངའེ་ཁྱོ་རང་ང་ཝང་ཆ་ཏངས་ཏེ་ཨིན། ཨིན་ནའང་ཁོའེ་མི་གུན་ཆ་མི་ཅུག། ཅིའ་ཟེར་ན་ངའེ་ཁོའེ་སྙིང་བོ་གྱོང་པོ་གྱུར་ཅུག་ཨིན། ཏེའི་སྟིང་ནེ་མོ་ཟེས་དང་ཨ་རོན་ཨི་ཇིབ་བི་གྱལ་པོ་ཡོད་སའ་སོང་སྟེ་ཟེརས། ཡ་ཝ་ཨིས་ར་ཨེལ་པའེ་དཀོན་མཆོག་གི་ཨི་ཟུག་མོལས། རི་སྟོང་ངི་ནང་ང་ངའ་རྩི་བ་ཅོས་ཏེ་གའ་སྟོན་རྩི་ཅེས་ལ་ངའེ་མི་གུན་ལམ་ཅུག། གྱལ་པོའེ་ཟེརས། ཡ་ཝ་སུ་ཨིན་ནོག། ངའེ་ཁོའེ་ཁའ་ཉན་ཏེ་ཨིས་ར་ཨེལ་པ་གུན་ཅིའ་ཆ་ཅུག་ཨིན། ངའེ་ཡ་ཝ་ཤེས་ས་མེད་ཡང་ཨིས་ར་ཨེལ་པ་གུན་ཆ་མི་ཅུག། ཨིན་ནའང་ཁོང་གུན་ནི་ལན་ཏངས། ཨིབ་རི་པ་གུན་ནི་དཀོན་མཆོག་ང་ཞའེ་ཇལ། ཏ་ཡ་ཝ་ང་ཞའེ་དཀོན་མཆོག་ག་ཆོད་པ་ཕུལ་ཅེས་ལ་ང་ཞ་གུན་རི་སྟོང་ངི་ནང་ང་ཞག་སུམ་མི་བེས་ལ་ཆ་ཅུག། ཏེ་མན་ན་ཁོང་ངི་ང་ཞ་གུན་ལ་ནད་ཙོག་པོ་ཡ་རའི་ཉམ་པོ་ཤི་ཅུག་ཨིན། ཨིན་ནའང་གྱལ་པོའེ་ཟེརས། མོ་ཟེས་དང་ཨ་རོན། ཅིའ་མི་གུན་ལ་ཁོ་རང་གུན་ནི་ལས་ཅོ་ཅུག་ག་མེད། རང་ངི་ལས་ཅོ་ལ་ལོག་སྟེ་སོང་། ཏེན་ན་ཞག་ག་གྱལ་པོའེ་ཨི་ཇིབ་པ་ཚེ་ཡོག་ཧྲུལ་ཁན་དང་ཨིས་ར་ཨེལ་པ་ལས་སྤོན་གུན་ལ་ཀའ་ཏངས། ཟུན་ཅན་སྤེ་ར་གུན་ལ་ནང་ལྟག་ཏང་ལོང་མི་ཡོང་ཅེས་སི་ཕིའ་ཁོང་གུན་ལ་ལས་མ་ཧྲན་ཏེ་ཅོ་ཅུགས། ཏེ་ནེ་མོ་ཟེས་སོང་སྟེ་ཡང་སྐྱར་ཡ་ཝའ་སྨོན་ལམ་ཞུས། ཡ་ཝ། ཉེ་རང་ངི་ཅིའ་རང་ངི་མི་གུན་ལ་ཨི་ཙོགས་སི་ནགས་སྟན་ན་ཛད་དད། ཅིའ་ཉེ་རང་ངི་ང་ཀལ་ལ་ཛད་པིན། ཉེ་རང་ངི་མོལ་ཁན་གུན་གྱལ་པོའ་ཟེར་པ་ནེ་ཕར་ལ་ཁོའེ་ཉེ་རང་ངི་མི་གུན་ལ་མང་ང་ནགས་སྟནས། ཡང་ཉེ་རང་ངི་ཁོང་གུན་ཐར་ཅུག་ཅེས་ལ་ཅང་ཛད་ད་མི་དུག། ཏེ་ནེ་ཡ་ཝའེ་མོ་ཟེས་ལ་མོལས། ཏ་ངའེ་གྱལ་པོའ་ཅོ་ཅེས་ཅན་གུན་ཁྱོ་རང་ངི་ཐོང་ཨིན། ངའེ་ཤེད་དང་ཁྱུད་དི་ཞགས་ཏེ་ཁོའེ་ཁོང་གུན་ཆ་ཅུག་ཨིན། ཏེན་ན་ཁྱུད་དང་ཤེད་པོའེ་ཁོའེ་ཁོང་གུན་འི་ས་ཀྱད་ནེ་ཕིངས་ཏེ་ཏང་ཨིན། ངའེ་ཨི་ཇིབ་པ་གུན་ནི་ཚེ་ཡོག་ཨིས་ར་ཨེལ་པ་གུན་ནི་རྡུག་ངལ་ལི་སྐད་གུན་ནང་ཚོར། ཡང་ང་ངའེ་ཆད་དོན་ཅོ་ཁན་བོ་ཨིད་ཏུ་ཡོངས། ཨིན་ནའང་ངའེ་གྱལ་པོའེ་སྙིང་གྱོང་པོ་གྱུར་ཅུག་ཨིན། ཡང་ངའེ་ཨི་ཇིབ་བི་ས་ཆའེ་ནང་ང་ཧ་ལས་ཤེས་སི་རྟགས་དང་ལྟས་མང་པོ་སྟན་ཨིན། ཏེ་ནེའང་གྱལ་པོའེ་ཁྱོ་རང་ངི་ཟེར་ཁན་བོ་མི་ཉན། ཏེ་ནེ་ངའེ་ཨི་ཇིབ་པ་གུན་ནི་ཀ་ཀྲག་པོ་ཆད་པ་གྱུད་ཏེ་ང་རང་ངི་མི་གུན་ཁོང་གུན་ནི་སྡེ་ནང་ཞིན་ཨི་ཇིབ་བི་ས་ཆའེ་ནང་ནེ་ཕིངས་ཏེ་ཁྱེར་ཨིན། ངའེ་ང་རང་ངི་སྟོབས་ཤུགས་ཅན་ནི་ལག་པ་ཨི་ཇིབ་པ་གུན་ནི་གྱབ་གལ་ལ་རྐྱངས་ཏེ་ཨིས་ར་ཨེལ་པ་གུན་ཕིངས་ཏེ་ཁྱེར་ར་ཅིག་ང་ཡ་ཝ་དཀོན་མཆོག་ཨིན་ཁན་བོ་ཁོང་གུན་ནི་ཧ་གོ་ཨིན། ཏེ་ནེ་ཡ་ཝའེ་མོ་ཟེས་ལ་མོལས། ངའེ་ཨི་ཇིབ་བི་གྱལ་པོ་དང་ཁོའེ་མི་གུན་ལ་ཏ་རུང་ཆད་པ་ཅིག་ཏང་ཨིན། ཏེའི་སྟིང་ནེ་ཁོའེ་ཁྱོ་ཞ་གུན་འི་ཀ་ནེ་ཆ་ཅུག་ཨིན། ཏན་ཏན་ཁོའེ་ཁྱོ་ཞ་ཚང་མ་འི་ས་ཆའེ་ནང་ནེ་ཕིངས་ཏེ་ཏང་ཨིན། ཨིས་ར་ཨེལ་པའེ་ཚང་མའ་ཟེར། འི་ཟླ་བའེ་ཞག་10པའེ་ཞག་ག་ནང་ཚངས་རེ་རེའ་སྲོག་གཅོད་དི་ཕིའ་ལུ་གུ་ཡ་རི་གུ་ལྡམ་གོས། ཁོང་གུན་ནི་ཏེ་བོའེ་ཁྲག་ཙ་པིག་ཁོ་རང་གུན་ནི་ཟན་ཟ་སའེ་ཁང་པའེ་སྒོའེ་རི་བཞིའི་ཐའ་མ་དང་ལྟག་གུན་ནི་ཀ་སྐུ་གོས། ཏེན་ན་ཚན་ལ་ཤ་བོ་མེ་ཀ་སྲགས་ཏེ་ཁན་ཏེ་ཚ་མིག་དང་སྐྱུར་མེད་ཁན་ནི་ཏ་གི་ཉམ་པོ་ཟ་གོས། ཏེ་གུན་ཟ་ཟ་ནེ་ཁྱོ་རང་གུན་གོས་སི་སྐེ་རགས་ལྡམས་ཏེ་རྐང་པའ་པ་བུ་གོན་ཏེ་ལག་པའེ་ནང་ང་གྲུལ་ཅེས་སི་བེར་ཀ་ཁུར་ཏེ་བེས་ལ་ཆ་ཅེས་སི་ཕིའ་གྲལ་སྒྲིག་ཅོས་ཏེ་གྱོགས་པ་ཟ་གོས། ཏེ་བོ་ཡ་ཝ་གོམས་ཏེ་སྐྱོད་ཁན་ནི་ཏུས་ཆེན་ཨིན་ནོག། ཏེན་ན་ཚན་ལ་ང་ཨི་ཇིབ་བི་ནས་སི་ནང་ང་སོང་སྟེ་མི་དང་སེམས་ཅན་གུན་ནི་གོ་སྐྱེས་བུ་ཚ་ཚང་མ་སད་ཨིན། ཡང་ཨི་ཇིབ་བི་ལྷ་ལྷ་མོ་ཚང་མ་ལ་ཆད་པ་ཏང་ཨིན། ང་ཡ་ཝ་དཀོན་མཆོག་ཨིན། ཁྱོ་ཞ་གུན་ཏེ་ཁང་པའེ་ནང་ང་དུག་ཁན་ནི་རྟགས་སྒོའེ་ཀ་ཁྲག་སྐུ་ཁན་བོ་ཨིན་ནོག། ཁྲག་ཐོང་ང་ཅིག་ང་ཁྱོ་ཞ་གུན་ནི་ཁང་པ་གོམས་ཏེ་ཆེན། ཡང་ཨི་ཇིབ་པ་གུན་ལ་ཏང་ཅེས་ཅན་ནི་ཆད་པ་ཁྱོ་ཞ་གུན་ལ་མི་ཏང་། ཚན་སྐྱིན་ལ་ཡ་ཝའེ་ཨི་ཇིབ་བི་ས་ཆའེ་ནང་ང་གོ་སྐྱོང་བུ་ཚ་གུན་སད་ད་ཛདས། ཁྲིས་ཐོབ་ཅེས་ཅན་ནི་གྱལ་པོའེ་བུ་ཚ་ནེ་ཏངས་ཏེ་ཙོན་པའེ་གོ་སྐྱེས་བུ་ཚ་ཚག་པ་ཡང་སྲལ་ཁན་ནི་སེམས་ཅན་གུན་ནི་གོ་སྐྱེས་ ཕོ་གུན་ནང་སད་ད་ཛདས། ཏེན་ལ་ཚན་ལ་གྱལ་པོ་དང་ཁོའེ་སྤོན་པོ་ཚང་མ་ལངས། ཡང་ཨི་ཇིབ་གང་པོའེ་ནང་ང་ངུ་སྐད་ཀྲག་པོ་ཚོར། ཅིའ་ཟེར་ན་ཕྲུ་གུ་མ་ཤི་ཁན་ནི་ཁང་པ་ཅིག་ཡང་མེད་པིན། ཏེན་ན་ཚན་ལ་གྱལ་པོའེ་མོ་ཟེས་དང་ཨ་རོན་བོས་ཏེ་ཁྱོངས་ཡང་ཟེརས། ཁྱོ་ཞ་ཨིས་ར་ཨེལ་པ་གུན་ངའེ་ཡུལ་ནེ་བིངས་ཏེ་སོང་། ཁྱོ་ཞའེ་ཟེར་ཁན་ནང་ཞིན་ཡ་ཝའ་ཅོ་ལ་སོང་། ཁྱོ་ཞའེ་ར་ལུག་དང་ཞན་སེམས་ཅན་གུན་ཁྲིད་དེ་ངའེ་ཡུལ་ནེ་བིངས་ཏེ་སོང་། ཡང་ངའང་ཅིན་ལབས་སལ་ཅེས་ལ་སྨོན་ལམ་ཞུས།